ମହିଳାମାନଙ୍କ ଗର୍ଭାଶୟର ମୁହଁ କେତେବେଳେ ଖୋଲା ରହିଥାଏ? ତେବେ ଉତ୍ତରଟି ହେଲା ପିରିୟଡ଼ ସମୟରେ। ଗୋଟିଏ ସ୍ୱାସ୍ଥ୍ୟବାନ ପୁରୁଷର ଲିଙ୍ଗ ଗୋଟିଏ ରାତିରେ କେତେ ଥର ଠିଆ ହୋଇଥାଏ? ତେବେ ଉତ୍ତରଟି ହେଲା 4 ରୁ 5 ଥର। ସହରରେ ଝିଅମାନେ 1ରୁ ଅଧିକ ବୟଫ୍ରେଣ୍ଡ ରଖିଥାନ୍ତି କାହିଁକି? ତେବେ ଉତ୍ତରଟି ହେଲା ନିଜର ଆବଶ୍ୟକତା ପୂରଣ କରିବା ପାଇଁ। କେଉଁ ବୟସର ଝିଅମାନେ ସବୁଠୁ ଅଧିକ ଗୋଡ଼ ଟେକିକି ସମ୍ଭବ କରିଥାନ୍ତି? ତେବେ ଉତ୍ତରଟି ହେଲା 25 ବର୍ଷର ଝିଅମାନେ। ଝିଅମାନେ ସମ୍ଭବ କରିବା ସମୟରେ ଚିଲେଇଥାନ୍ତି କାହିଁକି? ତେବେ ଉତ୍ତରଟି ହେଲା ଅଧିକ ମଜା ନେବା ପାଇଁ। କେଉଁ ଦେଶର ଝିଅମାନେ ସବୁଠୁ ଅଧିକ ଡଗି ଷ୍ଟାଇଲ୍ ପୋଜିସନରେ ସମ୍ଭବ କରିଥାନ୍ତି? ତେବେ ଉତ୍ତରଟି ହେଲା ଅଷ୍ଟ୍ରେଲିଆ ଦେଶର ଝିଅମାନେ କ'ଣ ଖାଇକି ସମ୍ଭବ କଲେ ଝିଅମାନଙ୍କ ପାଣି ଜଲ୍ଦି ବାହାରି ପଡ଼େ? ତେବେ ଉତ୍ତରଟି ହେଲା ଶିଳାଜିତ। ପୁଅମାନେ ଝିଅମାନଙ୍କର କ'ଣ ନେବା ପାଇଁ ବ୍ୟାକୁଳ ହୋଇଥାନ୍ତି? ତେବେ ଉତ୍ତରଟି ହେଲା ମୋବାଇଲ ନମ୍ବର। ବିଦେଶୀ ଝିଅମାନଙ୍କ ପିଛା ଟାଇଟ୍ ରହିଥାଏ କାହିଁକି? ତେବେ ଉତ୍ତରଟି ହେଲା ପ୍ରତିଦିନ ତେଲ ମାଲିସ କରିବା କାରଣରୁ। କେଉଁ ଦେଶର ଝିଅମାନେ ସମ୍ଭବ କରିବା ସମୟରେ ନିଜେ ଜନିରେ ଭର୍ତ୍ତି କରିଥାନ୍ତି? ତେବେ ଉତ୍ତରଟି ହେଲା ଅଷ୍ଟ୍ରେଲିଆ ଦେଶର ଝିଅମାନେ ବିବାହିତା ମହିଳାମାନଙ୍କୁ କେତେ ବଡ଼ ଲିଙ୍ଗରେ ସମ୍ଭବ କଲେ ସେମାନେ ସନ୍ତୁଷ୍ଟ ହୋଇଥାନ୍ତି? ତେବେ ଉତ୍ତରଟି ହେଲା 8 ରୁ 9 ଇଞ୍ଚର ଲିଙ୍ଗରେ। ଭାରତରେ କେଉଁ ପଶୁକୁ ବିକ୍ରି କରିବା ଅପରାଧ ଅଟେ? ତେବେ ଉତ୍ତରଟି ହେଲା ସିଂହ। ଝିଅମାନେ ପୁଅମାନଙ୍କୁ ପ୍ରଥମେ ପ୍ରପୋଜ୍ କରନ୍ତି ନାହିଁ କାହିଁକି? ତେବେ ଉତ୍ତରଟି ହେଲା ସେମାନେ ଦାୟିତ୍ୱବାନ ହୋଇଥିବାରୁ। କେଉଁ ବୟସର ମହିଳାମାନଙ୍କ ବୀର୍ଯ୍ୟ ପୁରା ଧଳା ହୋଇଥାଏ? ତେବେ ଉତ୍ତରଟି ହେଲା 25 ବର୍ଷର ମହିଳାମାନଙ୍କର। ପୁରୁଷ ଗୋଟେ ଦିନରେ କେତୋଟି ମହିଳାଙ୍କୁ ଗର୍ଭବତୀ କରିପାରିବ? ତେବେ ଉତ୍ତରଟି ହେଲା 5 ରୁ 6 ମହିଳାଙ୍କୁ। କେଉଁ ପୋଜିସନରେ ସମ୍ଭବ କଲେ ମହିଳା ଚିତ୍କାର କରି କାନ୍ଦିଥାନ୍ତି? ତେବେ ଉତ୍ତରଟି ହେଲା ଡଗି ଷ୍ଟାଇଲ୍ ପୋଜିସନରେ। କେଉଁ ପୋଜିସନରେ ସମ୍ଭବ କଲେ ମହିଳାମାନେ ଜଲ୍ଦି ସନ୍ତୁଷ୍ଟ ହୋଇଥାନ୍ତି? ତେବେ ଉତ୍ତରଟି ହେଲା ଫାଷ୍ଟ ପୋଜିସନରେ। କେଉଁ ଦେଶର ଝିଅମାନେ ଭାରତୀୟ ପୁଅମାନଙ୍କୁ ଟଙ୍କା ଦେଇକି ସମ୍ଭବ କରିଥାନ୍ତି? ତେବେ ଉତ୍ତରଟି ହେଲା ମିନାରୀ ଦେଶର ଝିଅମାନେ। ଲିଙ୍ଗକୁ ସିଧା କରିବାର ସବୁଠୁ ସହଜ ଉପାୟ କ'ଣ? ତେବେ ଉତ୍ତରଟି ହେଲା ପ୍ରତିଦିନ ସମ୍ଭବ କରିବାକୁ ପଡ଼ିବ। ପତ୍ନୀର ଜନିକୁ କିପରି ଚାଟିଲେ ସେ ପଛପଟୁ ଦେବା ପାଇଁ ରାଜି ହୋଇଯାଆନ୍ତି? ତେବେ ଉତ୍ତରଟି ହେଲା ଜିଭରେ ଜୋରରେ ଚାଟିଲେ। ଯବାନୀ ଝିଅମାନଙ୍କ ଜନି କେତେ ଗଭୀର ହୋଇଥାଏ? ତେବେ ଉତ୍ତରଟି ହେଲା କମ୍ସେ କମ୍ 7 ଇଞ୍ଚ। ସମ୍ଭୋଗର ଭକିଲା ଝିଅମାନଙ୍କୁ କିପରି ଚିହ୍ନିବେ? ତେବେ ଉତ୍ତରଟି ହେଲା ସେମାନେ ଖରାପ ଇସାରା ଦେଇଥାନ୍ତି। ପ୍ରଥମଥର କୌଣସି ଝିଅ ସହିତ କେମିତି ସମ୍ଭବ କରିବେ? ତେବେ ଉତ୍ତରଟି ହେଲା ପ୍ରଥମ ଅଧା ଘଣ୍ଟା ଫୋର୍ ପ୍ଲେ କରି ତାପରେ ସମ୍ଭବ କରିବା ଉଚିତ। ଗର୍ଭବତୀ ସମୟରେ ମହିଳାମାନଙ୍କୁ ଖଟା ଖାଇବାକୁ ମନ ହୋଇଥାଏ କାହିଁକି? ତେବେ ଉତ୍ତରଟି ହେଲା ହରମୋନ୍ ପରିବର୍ତ୍ତନ କାରଣରୁ। ଝିଅମାନେ ସବୁଠୁ ଅଧିକ କେତେବେଳେ କାନ୍ଦିଥାନ୍ତି? ତେବେ ଉତ୍ତରଟି ହେଲା ବ୍ରେକଅପ୍ ହୋଇଯିବା ପରେ। ସମ୍ଭବ କରିବାର ଇଚ୍ଛା ହେଲେ ଝିଅମାନଙ୍କର କେଉଁ ଅଙ୍ଗ ଠିଆ ହୋଇଯାଏ?
तेबे उत्तरटी हला तेहर बाळ। एमती केउं गछ अछि जहार गोटिए भी पत्र न थाए। तेबे उत्तरटी हला कीट गछर। केउं जीव केबे भी ता मा को देखि पारि न थाए। तेबे उत्तरटी हला बिछा। विश्वर सबुठु बड़ पशु केउटा अटे। तेबे उत्तरटी हला जिराफ। कुआरी झियो माने केउ भली पुआ मानकु जल्दी पटि थांती। तेबे उत्तरटी हला जेउ पुआ माने तांकर प्रशंसा करि थांती। केउ जागार झियो माने अधा कपड़ा खोले के संभव करि थांती। तेबे उत्तरटी हला राजस्थान रो झियो माने। भारत रो केउ राज्य रो झियो माने सबुठु अधिक हस्तमैथुन करि थांती। तेबे उत्तरटी हला ओडिशा राज्यर। पड़ोशी भाउज को कौन खुआईदे से प्रतिदिन सन्धार संभव करने आपण को डाकि था। तेबे उत्तरटी हला पारवाला बटिका। कौन लगे कि संभव कले कुआरी झील मान को अधिक मजा आसी थाए। तेबे उत्तरटी हला सोरिष तेल। क्यों जीव पाखरे 32 मस्तिष्क अच्छे। तेबे उत्तरटी हला लिची। क्यों तेल को लगाइबा परे वीर्य पुरुषर इच्छा रे बाहरी थाए। तेबे उत्तरटी हला जापानी तेल। क्यों देशर झियो माने सबुठु अधिक दामर मद पी थांती। तेबे उत्तरटी हला इंग्लैंड देशर झियो माने। गोटे लोक गोटे दिन रे केते ऑक्सीजन नहीं थाए। तेबे उत्तरटी हला 550 लिटर। गोटे सिंह थिबा गोंडा केउ देशर देखिया को मिलि थाए। तेबे उत्तरटी हला नेपाल रे। बनवास परे भगवान राम केते वर्ष पर्यंत शासन करथिले। तेबे उत्तरटी हला 11,000 वर्ष पर्यंत। केउ पशु प्रति घंटा रे थरे संभव करथाए। तेबे उत्तरटी हला कुकुर। लिंगरे दही लगे कि संभव कले कौन फायदा होइथाए। तेबे उत्तरटी हला अधिक मजा आसी थाए। भाउज सहित राति सारा घपाघप करिवे किपरि। तेबे उत्तरटी हला तांको पाखकु जाई। महिला आपणकठु प्रथमे आउ केते जणक सहित संभव करिछन्ते किपरि जानिबे। तेबे उत्तरटी हला तांको तळ जिनिसकु देखिकि। केउं झियो माने संभव करिबा ठारु जनि चुसेबाकु अधिक पसंद करथान्ते। तेबे उत्तरटी हला जी अधिक रोमांटिक होइथाए। केउं समय रे महिला मानक जनि संभव करिया पई कुंडै होइथाए। तेबे उत्तरटी हला राति रे। केउं जिनिस खाइबा द्वारा लिंग टाइट रहिथाए एवं पूरा भीतर को जाइथाए। तेबे उत्तरटी हला बारवाला बटिका खाइले।